রে প্রাণর প্রদীপ জাল নামর নল জাল রে প্রাণর প্রদীপ জাল গ্রামরে নগরে প্রতি ঘরে ঘরে গ্রামরে নগরে প্রতি ঘরে ঘরে আনন্দ মৃত ঢাল রে আনন্দ মৃত ঢাল গ্রামরে নগরে প্রতি ঘরে ঘরে গ্রামরে নগর প্রতি ঘরে ঘরে আনন্দ মৃত ঢাল রে আনন্দ মৃত প্রদীপ
ଆମର ସନ୍ଦେହ ବିରଞ୍ଚି ଭାଇ ତାଙ୍କର ବକ୍ତବ୍ୟ ରଖିବେ, ମୁଁ ତାଙ୍କୁ ନିବେଦନ। परम प्रेम श्री ठाकुर श्रीचरण मोर प्रणाम। परम आराध्य जगजननी श्री बर्मा श्रीचरण मोर प्रणाम। परम पूज्यपाल श्री बरदानी श्रीचरण प्रणाम। परम पूज्यपाल श्री दादान श्रीचरण प्रणाम। परम पूज्यपाल श्री आचार्य श्रीचरण प्रणाम। आज पवित्र सत्संगर पूज्य पुरोधा तथा मोर पूज्य सहप्रतिनिधि दादा को मोर प्रणाम। पूज्य कर्मीवृंद, अरण्य गुरु भाई मैंने, अरण्य माँ मैंने, स्नेह पिला मैंने, साधु सज्जन मंडली, सर्वोपरि परिवेश प्रति प्रत्येक को मोर हृदय आंतरिक राह प्रीति जाएगी और मोर दशा मान निवेदन करुँच। सुंदर भाव प्रार्थना, ग्रंथपाठ, भजन, परस, कीर्तन आम मानकर सम्माननीय सत्संग धर्मराज तथा सत्संग जड़े विशिष्ट प्राज्ञ व्यक्तित्व आम गहन से आज आलोचना कले प्रोफेसर कीर्ति सुंदर कामिला दादा सुंदर भाव से वक्तव्य रखिंट। आज दिन संपर्क में आम मानकर भावबोध को जागृत कर उद्देश्य आम समझ जानिले कल्याणी रंकनिधि एवं कल्याणिया रंजिता तांकर जे द्वितीय पुत्र ऋषभ आज नामकरण उद्देश्य सत्संग ऋषभ नाटा मुझे प्रथम शुणिली आम पाठ पढ़ला बेले समस्त आपण पढ़ी नाटा जानी जेहेतु आज नामकरण से ना संपर्क में किसी आलोचना करा दरकार मुझे जानी ये मोबाइल रे यूट्यूब देखिए जानी पिला देखिए जानवे ऋषभ होला आमर प्रथम जैन तीर्थंकर तो जैन धर्म अच्छी तार प्रथम तीर्थंकर ना है ऋषभ नाथ से जड़े विज्ञ प्राज्ञ व्यक्तित्व थे एणु सबू ना गोटे गोटे अर्थ अच्छी और से अनुसार कम एमती भी अच्छी ना राम काम रावण पुणी ना रावण सी भी राम कम करू सेटा किंतु एठी फरक पड़े ये जे गुरु आचार्य को धरले ये जो सत्संग माध्यम रावण भी राम भली चरित्र हो जाती किंतु गुरु आचार्य पाखक न आसिकी राम भली चरित्र माने रावण भली आचरण कर समस्ते जानू रावण ब्राह्मण परिवार रे विज्ञ प्राज्ञ थे जो मोबाइल में छाड़ी रावण कहूँ जे मुझे विज्ञ प्राज्ञ वेदज्ञ ब्राह्मण थी अथच मु पुरुषोत्तम सन्निधान सरेंडर पाखे न करवा हेतु मोर राक्षस प्रकृति होगा तेणु आज ये नामकरण दिन में ये संस्कार आम कहीं पालन करवा सुंदर भाव में आप सार कहते संस्कार पालन कर गोटे विधि आपण मैंने आमर अनुस्मृति ग्रंथर संतान चर्या है द्वितीय अध्याय ता परवर्ती अध्याय है शिक्षा अध्याय को रिलेटेड मुझे एत समय कहीपरि मोर एत ज्ञान करवा ना कि आपण मैंने बुझी ने घर जहाँ बही थे देखी ने किपर भाव में ये संस्कार कार्य कर सब बेले ठाकुर आम मान भर गोटा सहजात संस्कार अच्छे मूल जिन जोड़ाक आम नॉर्मल इनस्टिंक्ट बोली कह आमर जन्मगत संस्कार समस्त अच्छे से जन्मगत संस्कार बेले बेले कहीं नामकरण कराए 21 दिन में कहीं नामकरण करने द्वारा आम मान भितर गोटे समय समय किसी वृत्ति प्रवृत्ति उठी पाए से बयस तार 21 दिन है माने से बुझु बुझु हम तार चेष्टा कर मत किसी लोक किसी ना धरिकी डाक तेणु सी कौन कर इच्छा प्रकाश कर पिलाटी तार इच्छा हम जो मत किसी लोक डाकनी तेणु से नामकरण ता भर 3टा जिन हुए से समय गोटे संस्कार कराए द्वारा कौन हुए ना मनीषर 3टा जिन हुए तार नर्चर पाए जो सत्ताटा संस्कार द्वारा नर्चर डेभलप इम्प्रूव ये 3टा जिन हुए माने नर्चर माने पोषित हम पोषण पाइब इम्प्रूव माने डेभलप हम माने विकसित हम उन्नत हम से सब संस्कार कराए आप गोटे संस्कार अच्छी आम समस्ते जानी था अन्नप्राशन संस्कार तो यही भाव में ये नामकरणटा हूँ पंचम संस्कार ये संस्कार निहाती भाव में जो कहला आलोचना करा सार कहते आम मैंने जानवा दरकार ये संस्कार अन्य मैंने पालन कर पालन कर गोटे फरक
ଏଇ ଯେଉଁ ନାମଟି ଆଜି ଦିଆଗଲା ରିଷ, ସେଇ ନାଁରେ ତାକୁ ସମସ୍ତେ ଡାକିବା ଦରକାର। ଆଉ ଆମେ ଗୁନୁ ଗୁନୁ ଟୁନୁ ଲିଟୁ ଡାକିବାଟା ଉଚିତ ନୁହେଁ, ନିର୍ଦ୍ଦୟ ନୁହେଁ। ଏଇ ନାଁଟା ତାର ପୁରା ସବୁଦିନ ପାଇଁ ସେ ନାଁଟା ରହିବା ଦରକାର। ଶେଷ ପର୍ଯ୍ୟନ୍ତ ତାର ଜେଜ ଜେଜେମା ଠାରୁ ଆରମ୍ଭ କରି ଯେ ପରିବାର ପରିଜନ ପରିବେଶ ତାକୁ ସେଇ ନାଁରେ ଆଜିଠାରୁ ଶେଷ ପର୍ଯ୍ୟନ୍ତ ତାକୁ ଡାକିବା। এইটা হচ্ছে তার মূল্য কথা। বেড়ে আমি গোটে না দৌ তাকে গোটে গোটে নাঁরে ডাকি, সেইটা কিন্তু ঠিক এবং পিলা পালন পোষণ বিশেষ করে মা উপরে অর্থাৎ আমার যে বহু তাঁর রঞ্জিতা উপরে নির্ভর করে। সি যেতে স্বামী প্রতি শ্রদ্ধা ভক্তি ଅଛି ତ ଆହୁରି ପଡ଼ିବ। ଶାଶୁ ଶ୍ୱଶୁର ପରିବେଶ ଦେଢ଼ଶୁର ଅଛନ୍ତି, ଏଠି ନଣନ୍ଦ ମାନେ ଭଣଜା ଭାଣିଜୀ ଅଛନ୍ତି, ପରିବାର ପରିବେଶକୁ ଯେତେ ସିଏ ମତୁଆ ବାଟରେ ଚାଲିବ ଇସବୁ ସେ ପୁଅଟା ସେତେ ଭଲ। ଆଉ ତାର ପାଳନ ଭିତରେ ମା ଆଜି ଯାଇକି 2 ଜଣ ସୁଯୋଗ୍ୟ ସନ୍ତାନ, ଗୋଟିଏ ମାର 2 ଜଣ ପୁଅ ବସିଛନ୍ତି, ଅନ୍ୟମାନେ ବସିଛନ୍ତି। ମୋର ଯିଏ ଦାଦା ଅଛନ୍ତି ଆପଣଙ୍କର ଯେ ପରିଚୟ ଭାଇ କରୁଛନ୍ତି ଏବଂ ଆଉ ଯେ ଦାଦା ଭଜନ ଗାଉଥିଲେ ଆସିଛନ୍ତି ଭୁବନେଶ୍ୱର, ସେ ଉଭୟ ଆପଣ ଶୁଣିଲେ ଆଶ୍ଚର୍ଯ୍ୟ ହେବେ। ଦାଦା ଝିଅ ଦେଖିନାହାନ୍ତି, ତାଙ୍କ ବୋହୂ ବି ଆସିଛନ୍ତି, ମା ତାଙ୍କ ସହଧର୍ମୀ ଆସିଛନ୍ତି, ତାଙ୍କ ଦେଖା ଚାହା ହେଇନି। ଦାଦାଙ୍କର ଏତେ ପିତୃମାତୃଭକ୍ତି ତାଙ୍କର ବାପା ମା ଥିଲା, 3 ଭାଇ ଏବଂ ସେମାନେ ବହୁତ ଝିଅ ଦେଖିନାହାନ୍ତି। ତାଙ୍କର ବିବାହ 4 ଭାଇ, 5 ଭାଇ ଯେ ସେମାନେ ଝିଅ ଦେଖିନାହାନ୍ତି, ବାହା ହେଇଛନ୍ତି ଏଇମାନେ। ଯେ ଦାଦା ବସିଛନ୍ତି, ଆମେ ସମସ୍ତଙ୍କୁ ଜାଣୁ ତାଙ୍କୁ। ତେଣୁ ସେଇଭଳି ଭାବରେ ତାଙ୍କର ପିଲାମାନେ ବି ଭଲ ହେଇଛନ୍ତି। ତେଣୁ ପିଲାର ଲାଳନ ପାଳନ ଉପରେ ବହୁତ କଥା ଠାକୁର କହିଛନ୍ତି, କିନ୍ତୁ ଆମକୁ ନିଜକୁ କରିବାକୁ ପଡ଼ିବ। ଆମର କାଳୁ ଆସିଛି, ସେ ଯାଇଥିଲା ଅବିନ୍ଦାଙ୍କ ପାଖେ ନିବେଦନ କଲା, ବହୁତ ସତ୍ସଙ୍ଗରେ ଆଲୋଚନା କରାଯାଇଛି ଯେ ମୋ ଝିଅ ମୋବାଇଲ ଦେଖୁଛି। ପୂଜ୍ୟପାଦ ଆଚାର୍ଯ୍ୟ କହିଲେ, ପୂଜ୍ୟ ଅବିନ୍ଦା କହିଲେ ତୁ ଆଗ ମୋବାଇଲ ଦେଖା ବନ୍ଦ କର। ତେଣୁ ପୂଜ୍ୟପାଦ ଆଚାର୍ଯ୍ୟ ସେଇ କଥା, ଆମକୁ ନିୟନ୍ତ୍ରିତ ହେବାକୁ ପଡ଼ିବ, ଆମକୁ ସଂଯମୀ ହେବାକୁ ପଡ଼ିବ। ତେଣୁ ଆମର ପିଲା ଛୁଆ ସେଇଭଳି ଭାବରେ ନିଶ୍ଚିତ ହେବେ। ଆଉ ଯେଉଁଟା ବଡ଼ ସୁନ୍ଦର କଥା କହିଲେ, ସବୁଠାରୁ ବଡ଼ ସମ୍ପତ୍ତି ହେଲେ ଗୁରୁ ଏବଂ ଆଚାର୍ଯ୍ୟ। ଏ ପରିବାର ତ ହେଉଛି ଏମାନେ ସମସ୍ତେ ଇଷ୍ଟପ୍ରାଣ। ତେଣୁ ପ୍ରତ୍ୟେକ ତାଙ୍କୁ ଇଷ୍ଟମୁଖୀ ଚଳନରେ ତାକୁ ପରିଚାଳିତ କରିବେ। ଏବଂ ପାଠପଢ଼ାଟା ଯେତିକି ଗୁରୁତ୍ୱ ନୁହେଁ, କ୍ୟାରିୟରଟା ବଡ଼ କଥା ନୁହେଁ, କ୍ୟାରେକ୍ଟରଟା ବଡ଼ କଥା। କାରଣ ଏ ଘରେ ତ ସମସ୍ତେ ଫିଜିକ୍ସରେ MA ମାଷ୍ଟର ଡିଗ୍ରୀ କରିଛନ୍ତି। ତେଣୁ ଏବଂ ଭଲ ମଣିଷ ମଧ୍ୟ ଏମାନେ। ତେଣୁ ଆମେ ସେ ବଂଶାନୁକ୍ରମିକ ଭିତରେ ବାପ ସେ ବେଟା ଦାଦା, ରଙ୍କ ବି ଫିଜିକ୍ସର ଲେକ୍ଚର, ତାର ବାପା ଯିଏ। ତେଣୁ ଇଏ ବାପ ସେ ବେଟା ଦାଦା, ବଡ଼ ବାପା ବି ଫିଜିକ୍ସରେ ଏବଂ ଦାଦା ବି ତାର ଫିଜିକ୍ସ। ତେଣୁ ସବୁ ଫିଜିକ୍ସ ବାଲା ଏଠି ଅଛନ୍ତି। ସେ ଆହୁରି ଆମେ ତାଠୁ ଆଶା କରିବା। ଏବଂ ଏ ଘରେ ସମସ୍ତେ ଭଲ ମଣିଷ। ଆମେ ଦେଖିଛୁ ଏ ଘରେ ଆସିକି ଦେଖିଲା ବେଳେ ତାଙ୍କର ଯେ ମା ଥିଲେ, ଜେଜ ମା ଥିଲେ, ଆମର ସେ ବଡ଼ ମା ହେବେ। ଆମେ ଦେଖିଛୁ ସେମାନଙ୍କର ତାଙ୍କୁ ସେବା କରିବା, ଯତ୍ନ କରିବା। ଏ ପରିବାର ସିଏ ପୁରା ମାନେ ଜାଗ୍ରତ ଦେବୀ ଭଳିଆ ତାଙ୍କୁ ରଖାଯାଇଥିଲା। ଏ ଘରେ ଏବେ ମଧ୍ୟ ଶାଶୁ ଶ୍ୱଶୁରଙ୍କୁ ସମ୍ମାନ ଦେଉଛନ୍ତି ସେ ବହୁ। ନିଶ୍ଚିତ ଭାବରେ ଆମର ବିଶ୍ୱାସ ଏ ରିଷ ନିରୋଗ ଚିରାଉ ଜୀବନ ଲାଭ କରିବ ଏବଂ ବଂଶ କୁଳ କୃଷ୍ଟିର ଗୌରବ ବୃଦ୍ଧି କରିବ ଏବଂ ନିଜକୁ ଦେଶ ସେବାରେ ନିଜକୁ ନିୟୋଜିତ କରି 5-25 ତମେ ବିଶ୍ୱରେ ଜଣେ ଖ୍ୟାତନାମା ବ୍ୟକ୍ତିତ୍ୱରେ ପରିଣତ ହେବ। ସେ ରିଷଭ ଭଳି କେଉଁ କାଳୁ ସେ ଗଲେଣି। ଜୈନ ତୀର୍ଥଙ୍କର ଆଜି ତାଙ୍କର ନାମ ଇତିହାସରେ ଘୋଷିତ ହେଉଛି। ଆମେ ନ ଜାଣିପାରିବା ରିଷଭ ଯେଭଳି ଭାବରେ ଐତିହାସିକ ବ୍ୟକ୍ତିତ୍ୱ ହେଇ ଉଠିଛନ୍ତି, ସେ ଜଣେ ଐତିହାସିକ ବ୍ୟକ୍ତିତ୍ୱ ହେଇ ଉଠିବେ। ତେଣୁ ଏହି ପରିବାର ଆପଣମାନଙ୍କର ସାର୍ବିକ ଇଷ୍ଟିପୂତ ସୁଦୀର୍ଘ ନିରାମୟ ଜୀବନ, ବିଶ୍ୱରେ ମଙ୍ଗଳ ଶାନ୍ତି ନିମନ୍ତେ ମୁଁ ପରମ ପିତାଙ୍କ ଶ୍ରୀଚରଣରେ ମୋର ପ୍ରାର୍ଥନା ନିବେଦନ ବିଜୟ ହେବି।